ດຽວຄລິບນີ້ຕ້ອມກໍຈະພາທຸກຄົນໄປຊົມນະຄັບຜົມ ການຝຶກຂອງກອງຫຼອນຂອງປະເທດລາວນະຄັບຜົມນະ. ກອງຫຼອນນະຄັບຜົມກໍມີໜ້າທີ່ດູແລຮັກສາຄວາມປອດໄພໃນໝູ່ບ້ານນະຄັບຜົມ ແຕ່ກໍມີການຝຶກແບບທະຫານນະຄັບຜົມນະ. ນີ້ຄັບ ດຽວຄລິບນີ້ຕ້ອມກໍຈະພາທຸກຄົນໄປຊົມການຝຶກກັນນະຄັບຜົມ. ການຝຶກນີ້ນະຄັບຜົມກໍຈະເປັນການຝຶກການໃຊ້ປືນຈິງນະຄັບຜົມນະ ຍິງຈິງນະຄັບຜົມ ເພື່ອຝຶກຊ້ອມໃຫ້ຊຳນານກັບອາວຸດນະຄັບ ເສີມກຳລັງໃຫ້ກັບກອງທັບລາວນະຄັບຜົມ ໃນເວລາທີ່ມີເຫດສົງຄາມຕ່າງໆນະຄັບຜົມ. ກອງຫຼອນບ້ານເອງກໍມີໜ້າທີ່ເປັນກອງກຳລັງສະໜັບສະໜູນນະຄັບຜົມ ໃຫ້ກັບກອງທັບປະຊາຊົນລາວນັ້ນເອງນະຄັບຜົມ. ກອງຫຼອນເອງນະຄັບຜົມນະ ກໍມີສິດໃນການຄອບຄອງປືນນະຄັບຜົມ ເໝືອນກັບທະຫານເລີຍນະຄັບຜົມ. ດຽວຄລິບນີ້ເຮົາກໍຈະພາທຸກຄົນໄປຊົມກັນນະຄັບຜົມ ວ່າການຝຶກຂອງກອງຫຼອນຈະເປັນແບບໄຫນນະຄັບຜົມ ຈະເໝືອນກັບຝຶກທະຫານຫຼືເປົ່ານະຄັບຜົມ. ດຽວເຮົາໄປຮັບເບິ່ງຮັບຊົມກັນນະຄັບ. ກຽມພ້ອມແລ້ວບໍ່? ນັກຍິງ ຕິດຕາມເປົ້າໝາຍແລ້ວຍິງ. ທ່ານຜູ້ຊົມ ຢູ່ໃນປັດຈຸບັນນີ້ ເຮົາ ບຸນປອນ ພົມມະຈັກ ພ້ອມດ້ວຍທີມງານຂ່າວຈາກທາງກອງໂທລະພາບກອງທັບ ກໍໄດ້ມາຕິດຕາມການຍິງລູກປືນແທ້ ເຊິ່ງວ່າໃນໄລຍະທີ່ຜ່ານມາໄດ້ຜ່ານການຮຽນທັງພາກທິດສະດີ ແລະ ກໍພາກປະຕິບັດຕົວຈິງ ເຊິ່ງທາງກອງບັນຊາການທະຫານເມືອງສີໂຄດຕະບອງ ກໍໄດ້ຝຶກແອບຮ່ຳຮຽນໃຫ້ກັບກຳລັງກອງຮ້ອຍກອງຫຼອນ ໃຫ້ເຂົາເຈົ້າມີຄວາມເຂົ້າໃຈທັງພາກທິດສະດີ ບໍ່ວ່າຈະເປັນທາງພາກການເມືອງ, ພາບລະບຽບ, ສິລະປະຍຸດ, ຍຸດທະວິທີ. ແຕ່ວ່າຢູ່ໃນປັດຈຸບັນນີ້ ເພື່ອເປັນການຢັ້ງຢືນວ່າຄວາມເຂົ້າໃຈຂອງເຂົາເຈົ້າທີ່ໄດ້ຮ່ຳຮຽນມານັ້ນມີສ່ຳໃດ ຜ່ານການຍິງລູກປືນແທ້, ເຊິ່ງວ່າຢູ່ໃນປັດຈຸບັນນີ້ ເຮົາຈະໃຫ້ບັນດາທ່ານໄດ້ໄປຕິດຕາມຮັບຊົມການຍິງລູກປືນແທ້ໃນປັດຈຸບັນນີ້. ໂອ້ໂຫ ນີ້ຄືການຝຶກຂອງກອງຫຼອນບ້ານນະຄັບ ຍິງລູກປືນຈິງນະຄັບ. ພິທີປິດຊຸດອົບຮົມການທະຫານໄລຍະສັ້ນໃຫ້ອ້າຍນ້ອງກອງຫຼອນທົ່ວເມືອງສີໂຄດຕະບອງ ໄດ້ຈັດຂຶ້ນໃນວັນທີ 19 ສິງຫານີ້ ໂດຍການເປັນປະທານຂອງທ່ານ ທະວີໄຊ ເໝົາຊົມພູ ເລຂາພັກເມືອງ ເຈົ້າເມືອງສີໂຄດຕະບອງ, ມີພັນໂທ ຄຳສິງ ພົນປະເສີດ ຮອງຫົວໜ້າຫ້ອງເສນາທິການກອງບັນຊາການທະຫານນະຄອນຫຼວງວຽງຈັນ, ມີຄະນະພັກຄະນະບັນຊາ ພ້ອມດ້ວຍອ້າຍນ້ອງກອງຫຼອນເຂົ້າຮ່ວມ. ການອົບຮົມໃນຄັ້ງນີ້ກໍເພື່ອປະຕິບັດຕາມຄຳສັ່ງຂອງກົມອົບຮົມ ກົມໃຫຍ່ເສນາທິການກອງທັບປະຈຳປີ 2022 ເພື່ອຍົກລະດັບຄວາມຮູ້ຄວາມສາມາດດ້ານສິລະປະຍຸດຍຸດທະວິທີໃຫ້ມີຄວາມຄ່ອງແຄ້ວ ແລະ ຊຳນິຊຳນານ, ຮັບປະກັນໃນການເຮັດໜ້າທີ່ໃນສະເພາະໜ້າ ແລະ ຍາວນານ, ທັງເປັນການປັບປຸງລະບຽບແບບແຜນໃຫ້ອ້າຍນ້ອງກອງຫຼອນແຕ່ລະກອງຮ້ອຍ ມີສະຕິຕໍ່ການຈັດຕັ້ງ, ມີລະບຽບວິໄນເຂັ້ມງວດ. ຜ່ານການອົບຮົມ, ເຫັນໄດ້ວ່າອ້າຍນ້ອງກອງຫຼອນມີຄວາມຮູ້ຄວາມສາມາດ, ກຳໄດ້ບົດຮຽນທັງພາກທິດສະດີ ແລະ ພາກປະຕິບັດຕົວຈິງ, ເປັນຕົ້ນແມ່ນການຍິງລູກປືນແທ້ຂອງອ້າຍນ້ອງກອງຫຼອນ ສາມາດກຳໄດ້ບາດກ້າວທ່າຈັງຫວະໃນການປະຕິບັດຍິງລູກປືນແທ້ຈຳນວນ 82 ສະຫາຍ, ໃນນັ້ນປະເພດເກັ່ງ 27 ສະຫາຍ, ປະເພດດີ 43 ສະຫາຍ, ຄາດໝາຍ 12 ສະຫາຍ. ເນາະ ສະນັ້ນຖືວ່າໃນການປະຕິບັດແຜນການອົບຮົມກຳລັງກອງຫຼອນທົ່ວເມືອງສີໂຄດຕະບອງຂອງພວກເຮົານີ້ ກໍຖືວ່າໄດ້ສຳເລັດໃນການຍິງລູກປືນແທ້ເນາະ. ຂໍ້ສະດວກເນາະ ອັນທີໜຶ່ງກໍແມ່ນໂດຍລວມເນາະ ທາງອຳນາດການປົກຄອງບ້ານເນາະ ກໍໄດ້ໃຫ້ການຮ່ວມໄມ້ຮ່ວມມືເນາະ ໃຫ້ຄວາມສະດວກໃຫ້ແກ່ນັກຝຶກອົບຮົມກຳລັງກອງຫຼອນຂອງເຮົາ ໄດ້ເຂົ້າຮ່ວມໃນການຝຶກອົບຮົມເນາະ ຢູ່ກອງບັນຊາການທະຫານເມືອງສີໂຄດຕະບອງເຮົາເນາະ ຢ່າງເຕັມເມັດເຕັມໜ່ວຍເນາະ. ຕອນນີ້ກໍກຳລັງກອງຫຼອນແຕ່ລະຄົນກໍໄດ້ເອົາໃຈໃສ່ໃນການເຂົ້າຮ່ວມ ໂດຍສະເພາະແມ່ນປະຕິບັດລ່ວງເວລາເນາະ ໃນການຮຽນການສອນ ແມ່ນໄດ້ເອົາໃຈໃສ່ຕາມລະບຽບຂອງຄູອາຈານໄດ້ກຳນົດ. ທ້າຍນີ້ກໍຂ້າພະເຈົ້າເນາະ ໃນນາມຄະນະຊີ້ນຳເນາະ ການຝຶກອົບຮົມກຳລັງກອງຫຼອນທົ່ວເມືອງສີໂຄດຕະບອງໃນມື້ນີ້ເນາະ ກໍຮຽກຮ້ອງມາຍັງກຳລັງກອງຫຼອນທົ່ວເມືອງສີໂຄດຕະບອງ ທີ່ໄດ້ເຂົ້າຮ່ວມການຝຶກອົບຮົມໃນຄັ້ງນີ້ ຈົ່ງນຳເອົາບົດຮຽນ ແລະ ພຶດຕິກຳຕົວຈິງເນາະ ໃນການຝຶກອົບຮົມໃນຄັ້ງນີ້ເນາະ ນຳໄປຈັດຕັ້ງປະຕິບັດຢູ່ຂັ້ນຮາກຖານບ້ານເນາະ ໃຫ້ໄດ້ມີປະສິດທິຜົນໃນການຈັດຕັ້ງປະຕິບັດໜ້າທີ່ວຽກງານຂອງຕົນເອງ. ຂໍຂອບໃຈ. ທາງບ້ານຂອງພວກຂ້າພະເຈົ້າກໍໄດ້ສົ່ງອ້າຍນ້ອງກອງຫຼອນເນາະ ເຂົ້າຮ່ວມໃນການຝຶກອົບຮົມຄັ້ງນີ້ມີສີ່ສະຫາຍເນາະ. ເຈົ້າ. ກ່ຽວກັບການຝຶກອົບຮົມຄັ້ງນີ້ເນາະ ກໍຖືວ່າເປັນບົດຮຽນເນາະ ແລ້ວກໍຂໍຝາກໃຫ້ອ້າຍນ້ອງ ທີ່ໄດ້ເຂົ້າຮ່ວມໃນການຝຶກວິຊາສະເພາະໃນຄັ້ງນີ້ນີ້ເນາະ ໃຫ້ນຳເອົາເນື້ອໃນຈິດໃຈບົດຮຽນທິດສະດີໃນການປະຕິບັດຕົວຈິງ ເຂົ້າມາໝູນໃຊ້ຢູ່ພາຍໃນບ້ານຂອງພວກເຮົາເນາະ ເຮັດໃຫ້ບ້ານດົງນາທອງຂອງພວກເຮົາເນາະ ມີຄວາມສະຫງົບ ແລະ ມີຄວາມເປັນລະບຽບຮຽບຮ້ອຍ. ຜ່ານການຝຶກອົບຮົມຮ່ຳຮຽນມາ ກະຖືວ່າເຂົ້າໃຈປະມານ 80-90 ເປີເຊັນພຸ້ນແຫຼະ ເພາະວ່າອາຈານເພິ່ນກະສອນດີ. ເຈົ້າ. ຜ່ານການຝຶກອົບຮົມພາກທິດສະດີ. ເຈົ້າ. ເພິ່ນກະຝຶກວິທີຍິງຫຼາຍໆຢ່າງເນາະ ເຮົາກະຖືວ່າເຂົ້າໃຈຫຼາຍໆຢ່າງແລ້ວ ເວລາເຮົາມາຍິງ ເຮົາກະ ຜົນສຳເລັດເຮົາກະປະມານ 90 ເປີເຊັນພຸ້ນແຫຼະ ເພາະວ່າເຮົາກະໄດ້ຄະແນນດີເດັ່ນເຕີບ ໃຊ້ວິຊາທີ່ເຮົາຮຽນມາ. ເຈົ້າ. ເພື່ອກວດກາເບິ່ງຄວາມເປັນລະບຽບຮຽບຮ້ອຍ ແລ້ວກະເຮົາກະຕ້ອງໃຊ້ຍຸດທະວິທີຕ່າງໆ. ເຈົ້າ. ເພື່ອໄປປະຕິບັດວຽກງານ. ຜ່ານການຮຽນ ການທີ່ສອນຂອງຄູອາຈານ ຖືວ່າໄດ້ບົດຮຽນຫຼາຍ. ເຈົ້າ. ເປັນຕົ້ນ ການມາຍິງລູກປືນແທ້ ຖືວ່າ ປກສ ໝົດທຸກໆບ້ານ 60 ບ້ານ ຖືວ່າໄດ້ ຖືວ່າ 90 ເປີເຊັນຄືກັນ. ເຈົ້າ. ກໍຖືວ່າເທດເໝາະກັບຂອງແຕ່ລະບ້ານເນາະ. ເຈົ້າ. ບ້ານຊາຍແດນກັບບ້ານໃນຕົວເມືອງ. ເຈົ້າ. ຖືວ່າຕ້ອງໄດ້ໝູນໃຊ້ຕາມວິທີການທີ່ເພິ່ນສອນມາ ຖືວ່າແທດເໝາະກັບແຕ່ລະບ້ານ. ແນວນີ້ກໍເປັນການຝຶກຂອງກອງຫຼອນບ້ານນະຄັບຜົມ ຢູ່ໃນ ສປປ ລາວ ນະຄັບຜົມ ການຍິງລູກປືນຈິງນະຄັບຜົມ ເພື່ອໃຫ້ມັນຊຳນານໃນອາວຸດນະຄັບຜົມ ເພື່ອອະນາຄົດນະຄັບຜົມ ຈະເປັນກອງກຳລັງເສີມໃຫ້ກັບກອງທັບລາວນັ້ນເອງນະຄັບຜົມນະ ການຝຶກຊ້ອມກໍຖືວ່າຮູບແບບນີ້ຄັບຜົມ ເໝືອນທະຫານເລີຍນະຄັບຜົມນະ ສຳລັບກອງຫຼອນນະຄັບຜົມ. ກອງຫຼອນເອງກໍມີໜ້າທີ່ດູແລຮັກສາຄວາມປອດໄພໃນໝູ່ບ້ານນະຄັບຜົມ ເປັນຜູ້ຊ່ວຍຜູ້ໃຫຍ່ບ້ານນະຄັບຜົມນະ. ຫຼາຍໆຄົນອາດຈະໄມ່ຮູ້ນະຄັບຜົມວ່າກອງຫຼອນບ້ານນີ້ມັນມີໜ້າທີ່ອະໄລນະຄັບຜົມ. ຫຼາຍໆຄົນທີ່ເຄີຍໄປທ່ຽວ ສປປ ລາວ ນະຄັບຜົມ ທີ່ໄປນອນຄ້າງທີ່ບ້ານຂອງຄົນລາວນະຄັບຜົມ ກອງຫຼອນບ້ານເອງກໍມາຕວດສອບນະຄັບຜົມວ່າ ເປັນໃຄມາຈາກໄຫນນະຄັບຜົມ ຈະໄດ້ຮູ້ນະຄັບຜົມ ເວລາເກີດເຫດອະໄລກັບຄົນຄົນນັ້ນນະຄັບຜົມ ຈະໄດ້ຮູ້ນະຄັບຜົມວ່າ ເຮົາຕ້ອງຈັດການແບບໄຫນນະຄັບຜົມ. ແລະນີ້ກໍເປັນການຝຶກຊ້ອມຂອງກອງຫຼອນບ້ານນະຄັບຜົມ ຂອງ ສປປ ລາວ ນັ້ນເອງນະຄັບ. ສຳລັບຄລິບນີ້ຕ້ອມກໍຈະຂໍຈົບຄລິບໄປພຽງເທົ່ານີ້ນະຄັບຜົມ. ສະຫວັດດີຄັບ.